ወብሂለ አባ በኀቴተ ጸላኢ እምሀከ እመኒ አነ መርሐ ተዋሕዶ እምኢቆምኩ ዝየ ለእመ ሀሎ ምስሌየ ዘሀሎ አምላከ አብርሃም አቡየ። ለእመ ሀሎ ምስሌየ፣ ለእመ አኮ ምስሌየ ዘሀሎ አምላከ አብርሃም አቡየ። ትኩላን ነዮሙ መነኮሳት ለፈለገ ፀሐይ አዕማዳ። ትኩላን ነዮሙ መነኮሳት ለፈለገ ፀሐይ አዕማዳ። ለቤተ ክርስቲያን ለፈለገ ፀሐይ ተከብሳ አኮኑ አረፋቲሃ ዘከብዳ። ግብረ ሐረገ ወይን ንሕትት ዘነኀሥሦ ለሐረገ ወይን ልዑል። በሐረገ ወይን ትትሜሰል አኮኑ አስኬማ መላእክት ድንግል። አብርሃም ወፅአ ከመ ይኅሥሥ እንግዳ ገበላዊ ጸዓዳ። አብርሃም ወፅአ ከመ ይኅሥሥ እንግዳ ያሬድ ጸዓዳ፣ እስመ ኢይጥዕም እክለ ቡራኬ ዘእንበለ ቅኔ እንግዳ። እስመ ኢይጥዕም እክለ ቡራኬ ዘእንበለ ቅኔ እንግዳ። አልቦቱ ለኤፍሬም ዘልበ ኤፍሬም ትካዜ፣ አልቦቱ ለኤፍሬም ዘልበ ኤፍሬም ትካዜ፣ ልበ ኤፍሬም እስመ በፍሥሐ ተመልአ ይእዜ። ልበ ኤፍሬም እስመ በፍሥሐ ተመልአ ይእዜ። ድኅረ ኤፍሬም ርእየ ርእዮ አበወ ዚአሁ አግዓዜ። አበወ ዚአሁ አግዓዜ መምህረ ጉባኤ አብርሃም ዘኢይሰዐር መንግሥቱ አስተፍሥሐ እምድኅረ አሥመሮ በሠናይ ማኅሌቱ መንፈቀ መንግሥቱ የሀቦ ለሊሁ አምጣነ መሐለ ሎቱ። መንፈቀ መንግሥቱ የሀቦ ለሊሁ አምጣነ መሐለ ሎቱ። አምጣነ መሐለ ሎቱ። ሰማዕተ ቃለ ጽድቅ ኢይክል እምኀበ ሀለወ ወልድ ለሕያው ግብረ ዚአክሙ ያማስኖ ባዕድ። ለሕያው ግብረ ዚአክሙ ያማስኖ ባዕድ ወለዘዚአክሙ ግብር ክመሂ ኢይረስዖ ትውልድ። ወለዘዚአክሙ ግብር ክመሂ ኢይረስዖ ትውልድ። ቅኔ ቤተ አበው ንጉሥ ዘኢመዋዕሊሁ ፈጸመ። ቅኔ ቤተ አበው ንጉሥ ዘኢመዋዕሊሁ ፈጸመ ድኅረ ነግሠ ወድኅረ አእላፈ ምስጢራተ ሤመ። ቤተ ጉባኤ መጽሐፍ በ60 ዓመተ መንግሥቱ ተኀትመ። ቤተ ጉባኤ መጽሐፍ በ60 ዓመተ መንግሥቱ ተኀትመ። እግዚኦ ሚበዝኁ እለ ይሣቅዩኒ። ኢይትዔገሦ አብርሃም መርሐ ጵጵስና ሀገር ለዘመጽአ በመንግሥቱ። ኢይትዔገሦ አብርሃም መርሐ ጵጵስና ሀገር ለዘመጽአ በመንግሥቱ። ከመ በብእሲቱ ውርዝው ወከመ አምላክ በመለኮቱ ወለመንግሥቱ ነኪር ኢይወርሶ ይጠፍእ ወይደመሰስ ባሕቱ። ወይደመሰስ ባሕቱ በኢትዮጵያ ይጸንዕ ለኢትዮጵያ ሰላማ አምጣነ ሀሎ ዘይነግሥ። በኢትዮጵያ ይጸንዕ ለኢትዮጵያ ሰላማ አምጣነ ሀሎ ዘይነግሥ። በሳምናዊ ዘመን መልአከ ሰላም ቴዎድሮስ፣ በሳምናዊ ዘመን መልአከ ሰላም ቴዎድሮስ ወበመንግሥቱ ርቱዕ ኢትሴኰስ ፍቅር እምልበ ብዙኃን አልባስ። እግዚአብሔር ነግሠ ስብሐቲሁ ለብሰ፣ ለብሰ እግዚአብሔር ኃይሎ ወቀነተ። አብርሃም ይቤለከ፣ አብርሃም ይቤለከ። መልአከ ፀሐይ ዘርእየ አፍቅሮተ መልአክ በሥጋ። አብርሃም ይቤለከ መልአከ ፀሐይ ዘርእየ አፍቅሮተ ዓለም በሥጋ ዘየዐቢ እምዝ ኢየኀሥሥ ጸጋ። ወቤተ ክርስቲያን ወፈለገ ፀሐይ ዐባይ ዘኢይነጽፍ ፈለጋ እስከነ ዓመት ይውኅዝ እንበለ ንፍጋ ዲበ ፍስኩ አብርሃም ፈለጋ፣ አብርሃም ድንጋጋ። ዲበ ፍስኩ አብርሃም ድንጋጋ ለፈለገ ፀሐይ ምእመናኒሃ፣ ለፈለገ ፀሐይ ምእመናኒሃ እንበለ መቃርዮስ ሊቅ ዘይፈርህዎ መኑ። ለፈለገ ፀሐይ ምእመናኒሃ እንበለ መቃርዮስ ሊቅ ዘይፈርህዎ መኑ። ተአምረ በሆሳዕናሁ አርአየ ኮኑ። ተአምረ በሆሳዕናሁ አርአየ ኮኑ። ተአምረ በሆሳዕናሁ አርአየ ኮኑ ወከመ መጠኑ ለምንት ለመቃርዮስ መጠኑ ተዐውቀ ምእመናኑ ኢይበሉ መንክሁ አይቴኑ። ኢይበሉ መንክሁ አይቴኑ። ይትባረክ እግዚአብሔር አምላከ አበዊነ ስቡሕኒ ውእቱ ወልዑልኒ ውእቱ እስከ ለዓለም። መልአከ ፀሐይ፣ መልአከ ፀሐይ እምድኅረ አስምዐ ተአምረ፣ መልአከ ፀሐይ እምድኅረ አስምዐ ተአምረ ለምእመናኒሃ ለደብር ሶበሁ መቅድመ ተአምር ወጠነ ዘነበረ እምነ መንበሩ ይትነሣእ ፍጡነ ወይኈልቆ አምላክ ለዝንቱ ከመ ተወክፈ ቍርባነ ዘይደልዎ ለዘአፍተነ፣ አፍትን ርእሰከ ለካህን፣ ዘይደልዎ ለዘአፍተነ እመ እመኒ ዘሰምዐ ድኅረ ተአመነ ተአምረ ተአምረ ኮነ በለው። ድኅረ ተአመነ ተአምረ ተአምረ ኮነ። በኢትዮጵያ፣ በኢትዮጵያ እለ ይቤሉ፣ በኢትዮጵያ፣ በኢትዮጵያ እለ ይቤሉ ሕገ መንግሥቱ ንዌልጥ ወልጦ ሕገ መንግሥቱ ኢክህሉ። በኢትዮጵያ፣ በኢትዮጵያ እለ ይቤሉ ሕገ መንግሥቱ ንዌልጥ ወልጦ ሕገ መንግሥቱ ኢክህሉ ወኢክህሉ ሕገ መንግሥቱ አሐደ ያህጉሉ። ወኢክህሉ ሕገ መንግሥቱ አሐደ ያህጉሉ። ወይቤ አብርሃም ነጋሢ እመ እመኒ ይቤሉ ዘሕገ መንግሥቱ ኢተቀበሉ ሕገ መንግሥቱ ያደሉ ከመ ኢያደሉ በቀዳሚ ተሠርዐ ተገብረ ለኵሉ። በቀዳሚ ተገብረ ለኵሉ። እምአዕይንቲሁ ለግሩም አብርሃም ዘይነግሥ፣ እምአዕይንቲሁ ለግሩም አብርሃም ዘይነግሥ ተከብቶ ኢክህሉ እስፍንቱ ዘቤተ ክርስቲያን አጽራር። እምአዕይንቲሁ ለንጉሥ ለግሩም አብርሃም ዘይነግሥ ተከብቶ ኢክህሉ እስፍንቱ ዘቤተ ክርስቲያን አጽራር እስመ ገብረ መንበረ መንግሥቱ ላዕሌሃ ለደብር። እስመ ገብረ መንበረ መንግሥቱ ላዕሌሃ ለደብር። ወአዕይንቲሁ ረሰየ ክልኤተ አዕይንቲሁ ለንስር እምአዕይንቲሁ ኢይሰወር። እምአዕይንቲሁ ኢይሰወር ላዕለ ላዕለ እንዘ ይሰርር ዘሀለወ ላዕሌሃ ለምድር። እምአዕይንቲሁ ለግሩም አብርሃም ዘይነግሥ ተከብቶ ኢክህሉ እስፍንቱ ዘቤተ ክርስቲያን አጽራር እስመ ገብረ መንበረ መንግሥቱ ላዕሌሃ ለደብር። ወአዕይንቲሁ ረሰየ ክልኤተ አዕይንቲሁ ለንስር እምንጻሬሁ ኢይሰወር ላዕለ ላዕለ እንዘ ይሰርር፣ ላዕለ ላዕለ እንዘ ይሰርር ዘሀለወ ላዕሌሃ ለምድር። ይእዜ ትስዕሮ ለገብርከ በሰላም እግዚኦ በከመ አዘዝከ። ዘይነግሥ በሉ መነኮሳት፣ ዘይነግሥ በሉ መነኮሳት፣ እምድኅረ ሥርዓቶሙ ሠርዑ መምህራነ ሥጋ ወነፍስ በክረምት ወጾም ዘይነግሥ ከመ ይበል መምህረ ቅዳሴ እንቲአነ ርእስ ወንጉሠ ጽድቅ ይሠየም በአማን ዘይነግሥ። ቅብአ ንግሠ ስብሐት ይትቀባእ በእደ ጳጳስ። ድኅረ ሊቀ ጳጳስ ጸለየ እመዝሙረ ዳዊት ቅዱስ ቅብአ ንግሠ ስብሐት ይትቀባእ በእደ ጳጳስ። ለእሉ አበው ዘኢፈጸሙ እስከነ ይእዜ ገድሎሙ በዓለመ ሥጋ ዋሕድ። ለእሉ አበው ዘኢፈጸሙ እስከነ ይእዜ ገድሎሙ በዓለመ ሥጋ ዋሕድ። በግሩም ዮም ተፈጸመት ወተጽሕፈት ዛቲ ለካልእ ትውልድ፣ ወተጽሕፈት ዛቲ ለካልእ ትውልድ፣ ካልእ ትውልድ ከመ ያእምር በዋሕድ፣ ከመ ያእምር በገሃድ፣ ወከመ ትርግዑ ካዕበ ትውልደ ያሬድ። ግብረ አበዊሁ ትግሁ መነኮሳቲሁ ለወልድ፣ ወከመ ትንግሩ ካዕበ ትውልደ ያሬድ። ፍታሕ ሊተ እግዚኦ ወተበቀል በቀልየ። ብሂለ ካህናት የዐቢ እምነ መንግሥቱ፣ ብሂለ ካህናት የዐቢ እምነ መንግሥቱ፣ ዘእስከ 40 ነሥእዎ ሰሎሞን ወዳዊት። ክህነተ ካህናት ኀቤየ ወኀበ መምህራነ ሐሰት፣ ክህነተ መልከ ጼዴቅ ወኢያሱ ወሳሙኤል እለ ሀለዎሙ ዘአሮን ክህነት። እስመ ይትቀነዩ ለመንግሥቱ ወኢይትቀነይ መንግሥቱ ለካህናተ ጽዮን አኮቴት። ለካህናተ ጽዮን አኮቴት። ለሰፋኒትሂ መንግሥትከ ዘምስለ ብዙኅ ስብሐት ነዐርግ አኮቴተ መንግሥትከ ሰፋኒት። በከመ ፈቃድከ ትምጻእ ኀበ ንቤ አግብርት ከመ ንርከብ አግብርቲከ ሣህለከ ዘትካት። ከመ ንርከብ አግብርቲከ ሣህለከ ዘትካት። ኦ አብርሃም ዘዘቀደሙ ቀደምት ከመ ንርከብ አግብርቲከ ሣህለከ ዘትካት። ለጉባኤ ቃና ድንግል፣ ለጉባኤ ቃና ድንግል ምልእተ ፍሥሐ፣ ለጉባኤ ቃና ድንግል ምልእተ ፍሥሐ፣ ድንግልናሃ ኢጠፍአ ወኢአማሰነ ድንግልና። መወድስ አምላክ ፅንስተ ዘገብርኤል ዜና ወኢተወለጠ መለኮቱ ወመለኮቱ ኢተወለጠ። ድኅረ ኮነ ወልደ ሥጋ ብእሲ መወድስ ሕፃና። ድኅረ ኮነ ወልደ ሥጋ ብእሲ ወልደ ሥጋ ረቢ መወድስ ሕፃና። ወድንግል ጉባኤ ቃና በድንግልና ስብሕት ወስርጉት በቅድስና። አስምዕኒሂ ነገረ ጽድቅ ዘያስተፌሥሕ ሕሊና ዘምስለ ወልድኪ መወድስ ማርያም ጉባኤ ቃና። ዘምስለ ወልድኪ መወድስ ማርያም ጉባኤ ቃና። ወይቤ መንግሥቱ ምርሐኒ ኀበ ዘይትፈቀድ ፍና በዓመተ ርሥዓን ወድካም ኢይርአዮ ለሙስና። ወልደ ዚአሃ ዘኮንከ ለዘወለደታ ሐና በዓመተ ርሥዓን ወድካም ኢይርአዮ ለሙስና። ወስብሐት ለእግዚአብሔር። እንግዲህ ያው ከመምህራን ስር የተገኙ መምህራን ይሆናሉ እና ስለዚህ ከየኔታ ስለተገኙ እንደዚሁ የኔታን ተክተው በእውነት ከምንም በላይ የሰመረና ያማረ ምስጢሩንም ሆነ ንባቡ የተመቻቸ ቅኔ አቅርበውልናል እና ለመምህራችን ለመምህር ቀጸላ መንግስቱ።